ସେ ଚିନ୍ନାମୀ ଗର୍ବି ଦୂର୍ପ ଜାନି ତଥା ପ୍ରିୟ ବାଟିଚ ନବ୍ୟ ବିଶ୍ୱାସକାର। ହଁ, ଚାଲିଛେ, ଚାଲିଛେ। ହଁ, ଦେଖଲୁ। ତୁଚ୍ଛା କଥା ଭାଇ, ଦାଦାଟା ଢାପା ବରାଟା ପୁରା ବିଲକୁଲ ପାସ୍ ହେ। ହଁ। ଦାଦା, ମୁଇଁ ଗାଉଛେଁ କାଣା ଆର୍ କରୁଛେଁ, ମୁଇଁ କାଣା ନାଇଁ ଗାଇ। ହଁ। ଯେ ଜେମା ଦେଇ ବୋଇଲେ ଯେ ମୁଇଁ ଜେମା ଦେଇକେ ତାକେ ପ୍ୟାର ସେ ଜେମା ଦେଇ ବୋଲି ଗାଇଦେଲି। ହଁ, ଇ ଉପରେ। ଦାଦା, ଜେମା ଦେଇ ମୁସଲମାନ ଘରେ କାଣା ହିନ୍ଦୁ ଜନ୍ମ ଗ୍ରହଣ କଲା। ଯେ ଯେତେବେଲେ ଘ୍ରାଣ କରିଛେ, ଗର୍ଭବତୀ ହେଇଛେ, ହଁ। ହେତେ ଦୂର ଗାଇଥିଲି, କାଣା ଗାଇଲ ଦାଦା, ହେଇଟା ଗୁନ୍ଧଲାଲ ତ। ଓହୋ। ଏତକା କାଣା କରଲ? ଏଟା ଅମନା ବୋଇଲେ ସବୁ ବିଲକୁଲ ଖାଲି ବୋଇଲେ। ଠିକ କଥା ଦାଦା, ତମର ବଡ଼କି ଟାଲ ବୁଝିଲ କେନି? ହଁ। ତମର ନେ ବହୁତ ଅଛେ ଜ୍ଞାନ। ଅଧା ଡିବକେ ଅଧା ଖାଲ। ଛୁଛା ଏ। ଗାନା ପରେ ମୁଇଁ ଉଦଣ୍ଡ ଗାନା ଗାଉଛେଁ। ଦାଦା ଗାଇନି ଯେ ମୁଇଁ ହାରମୋନିୟମ ଥି ତମେ ଗାଇଲେ ତମର ସ୍କେଲ ଫେଲ ହେବା ବୋଇଲି। ମୁଇଁ ହାରମୋନିୟମ ଧରିକିରି ନାଇଁ ଗାଇ। ହଁ, ହଁ। ଆସୁ। କ୍ଷମାନୁକମ୍ପା ଧର। ହଇ ହୋ, ହେନ୍ତା ବାସି, ହେନ୍ତା ଗାଇସି। କେ ରାଗରେ ଅଛେ କ୍ଷମାନୁକମ୍ପା ଧର। ହେଟା ଅଲଗା ଲୋକେ କାହିଁ ସେ ଯୁଗୀପାଲିର କଥା। ହଁ। ଆରେ ଯେ ସାମନାନେ ଅଛେ ତାର କଥା କହ। ହଁ। ଏନୁ ଜାନସି ତମେ ଟିଙ୍ଗାଲି ଗାହକଟା ଦାଦା। ହଁ, ହଁ। ତମେ ପରର କଥା ଇନ ଉତ୍ଥାପନ କରବାର କାଣା ଅଛେ? କାଣା ଅଛେ? ଯୁଦ୍ଧ କରି ଆଇଛ, ହଁ। ବୀର ସାଙ୍ଗେ ବୀର ଯୁଦ୍ଧ କର। ହଁ, ହଁ। ତମେ ତ କିଏ କାଣା କଲା ସେ କଥା କହୁଛ। ନାଇଁ ପାର ବୋଲେ କହିଦିଅ। ଶୁଣ, ଶୁଣ। ହଁ। ମା ଲଢ଼ବୁ କେଁ? ହ୍ୟାଲୋ। ମାଲ ଟିକେ ରଖିଦିବୁ। କିଛି କିଛି ନି ମାର କେଁ? ପଛଆଡ଼େ ମାଲ ରଖିଦିବୁ, କିଛି। ଛାଡ଼ି ଆସ, ଛାଡ଼ି ଆସ ବାବୁ। ଆସো, ଆସୋ। ହଁ। କେନ୍ତା ଦିଶୁଛୁ ଦେଖ ବୋ। ଏ ବାବୁ, ଛାଡ଼ି ଆସ। ଦେଖ, ଦେଖ, ଲାଗୁଛେ ଲାଜ। ଆଚ୍ଛା। ଯାହା ଦେଖିଲାଇ ନେତର ଆଜ। ଦେଖ, ଦେଖ, ଲାଗୁଛେ ଲାଜ। ଆଚ୍ଛା, ଆଏଜ୍ ଗୁଟେ ଏନ୍ତା ଜିନିଷ ଦେଖଲା ଯେ ଲୋକକେ ଢାପା ମାରବାରଟା। ଦେଖ, ଦେଖ, ଲାଗୁଛେ ଲାଜ, ଯାହା ଦେଖିଲାଇ ନେତର ଆଜ। ଦେଖ, ଦେଖ, ଲାଗୁଛେ ଲାଜ। ଦାଦା, ପାଲିଆ ନାଇଁ ହେବାର। ଏଇ! ଛୁଛେ, ସବୁ ଖାଲିଆ, ମୁଇଁ ପୁରା ଉଦଣ୍ଡ ଗାନା ବଜାଉଛେ। ତମର ନା ସେ ଗାଇବାର କ୍ୱାଲିଟିଟା ନ ଜିରୋଟା ମତେ ଜଣାଏ କିନି। ନହେଲେ ତମେ କାଁଟା ଗାଇଲ ଭଜନ? ଉଦଣ୍ଡ ରଙ୍ଗୀରେ ପାର୍ଥକ୍ୟ କାଣା ଅଛେ? ଗାନା ଆଜ୍ଞା ସମଯୁକ୍ତ, ଗାନାର ପ୍ରକାର ଭେଦ ନାଇଁ ଥାଏ। କେନ୍ଟା ଉଦଣ୍ଡ ଥି ଗାଏସନ୍, କେନ୍ଟା ରଙ୍ଗୀନ ଥି ଗାଏସନ୍ ଦାଦା? ଏ, କାଁ ବୋଲଛେ? ଦେଖ, ଦେଖ, ଲାଗୁଛେ ଲାଜ, ଯାହା ଦେଖିଲାଇ ନେତର ଆଜ। ଦେଖ, ଦେଖ। ଏ! ଦେଖ, ଦେଖ, ଲାଗୁଛେ ଲାଜ। କାଁ ବୋଲଛେ? ଏ ଗୁମ୍ଫାରେ ପଶିବି ସିଂହକୁ ମାରିବି। ଗୁମ୍ଫାରେ ପଶିବି ସିଂହକୁ ମାରିବି। ଗୁମ୍ଫାରେ ପଶିବି ସିଂହକୁ ମାରିବି। ବୁଢ଼ା ହୁଣାର ଦେଖ ହେଉଛେ ସାଜ। ଦେଖ, ଦେଖ। ଯାହା ଦେଖିଲାଇ। ଦାଦା, ଚିନ୍ତା କର, ମୁଇଁ ଗାଇଥିଲି ଯେ ଆଘ୍ରାଣ କରି ଗର୍ଭ ଧାରଣ କରିଛେ। ହଁ। ବ୍ଲଡ ଗଲା ଦାଦା ଆଗକେ। ହଁ। ତମେ ତ ସତ୍ୟନାରାୟଣ ଜନ୍ମ ଗାଉଛ। ହଁ, ହଁ। ହଁ। ତାପନେ ନିଜେ ନାଇଁ ଜାନି ଗୁନ୍ଦଲେ ହଉଛନ୍, ପଛକେ ଘୁଚୁଛେ ଗାଡ଼ି। ହଁ, ଫାଡ଼ି ଦେବ ବାବୁ। ଚିନ୍ତା କରବ ଦାଦା। ଏ ବାବୁ, ଯେ ଗାନା ମାନେ ଗାଉଛନ୍, ତାକରଟା ତାପନେ ସୋର୍ ନେ, ଲୋ ସ୍କେଲ ଥି ପଛେ ଗାଇବେ, ଆମେ ଜହକେ ରଡ଼। ଠିକ୍ ଅଛେ, ଗାମା, ଗାମା। ଆସ, ଗାମା। ମାୟା ଜାଲେ ପଡ଼ି ରେ ଭୁଲି ଗଲୁ ତୁଇ ସବୁ। ମୋର୍ ମୁଇଁ ବୋଲି ରେ କେତେ ମାରୁଛୁ ଭାଉ। ମନୁଆ ଜୀବ ଗଲେ ମାଟି ମିଶିଯିବୁ। ମନୁଆ ଜୀବ ଗଲେ ମାଟି ମିଶିଯିବୁ। ଦାଦା କହେଲେ ତମେ ଖାଲି ସୋଚ୍ ଖାଡ଼ା ହେଇଛ। ଦାଦା, ଅମିତାଭ ବଚ୍ଚନ କାଣେ ନାଚୁଥିଲା ସୁପରଷ୍ଟାର, ଗୋବିନ୍ଦା ନାଚି ନାଚି ଅଧା ପଲେଇଗଲା। ଖାଡ଼ା ହେଇଥିଲେ ବି ଭଲ୍ ଲାଗବା। ଓହୋ। ମନୁଆ ଜୀବ ଗଲେ ମାଟି ମିଶିବା। ଯେତେବେଲେ ଜୀବନ ପଲେଇ ଯିବା ଦାଦା, ଇ ପଞ୍ଚଭୂତ ଶରୀର ପଞ୍ଚଭୂତରେ ଲୀନ ହେବା। ଛୁଛା କଥା ଦାଦା, ପଦ୍ ଦି ଘୁଚୁଛ ତମେ ବିଷୟ। କାଁ ବୋଲଛେ? ଏ ବାବୁ। ମାୟା ଜାଲେ ପଡ଼ି ରେ ଭୁଲି ଗଲୁ ତୁଇ ସବୁ। ମାୟା ଜାଲେ ମୋର୍ ମୁଇଁ ବୋଲି ରେ କେତେ ମାରୁଛୁ ଭାଉ। ମନୁଆ, ମନୁଆ। ଏ ପିଲେ, ଜୀବ ଗଲେ ମାଟି ମିଶିଯିବ। ମନୁଆ। ମହରା, ମହରା, ଖାଇଦେଲେ ଜାଣୁଥିବୁ। ଯେ ଆଜ୍ଞା ମାନେ ଆସିକରି ଅନେକ ଭାରତୀୟ ମୁଦ୍ରା ପ୍ରଦାନ କରିଛନ୍ ବାବୁ। क्या बात! ସେଇ ଭଗବାନ ଗୌରବ ଚନ୍ଦ୍ର ବାବୁ, ତାଙ୍କୁ ସଦା ସର୍ବଦା ସୁଖରେ ରଖନ୍ତୁ, ବୋଲ ଆନନ୍ଦମୟ ସାଗର ଏକ ବାର। ହରି। ଏପରି ହରି ଭକ୍ତି ଲାଗିଥାଉ, ବୋଲ ଆନନ୍ଦମୟ ସାଗର ଏକ ବାର। ଏ ବାବୁ, ଯେ ଜୀବନଟା ଦୁଇ ଦିନିଆ। ହଁ। ଦାଦା, ଆମେ କଳାକାର, ଲୋକମନ ଲାଗି ଆମେ ଘିଚା ଟଣା ଟିକେ ହେଇପାରମା, ଲେକିନ ଭାବ ସେଇ ତ। କାଁ ବୋଲଛେ ବୋ? ହଁ। ଯେ ଯେତେବେଲେ ଜୀବ ଛାଡ଼ି ଯାଉଛେ ବାବୁ, ହଁ, କାଁ ବୋଲଛେ? ଇ ଦୁନିଆ ଦୁଇ ଦିନିଆ, ମାଟି ମିଶି ଗଲେ ଯିବା ସବୁ। ଇ ଦୁନିଆ ଦୁଇ ଦିନିଆ, ମାଟି ମିଶି ଯିବା ସବୁ। ଇ ଜନମ ଜୀବନ ଗାଉଥିବୁ। ମନୁଆ। ଏ ବାବୁ, କାଁ ବୋଲଛେ? ଜୀବ ଗଲେ ମାଟି ମିଶି ଯିବ। ମନୁଆ। ଜୀବ ଗଲେ ମାଟି ମିଶି ଯିବୁ। ମହରା, ମହରା, ଖାଇଦେଲେ ହେତ୍କେ ଜାନୁଥିବୁ। କେତେ ବୁଝାମି ରେ ମନ, ବୁଝା ହେଉଛୁ କାଇଁ? ଜୀବ ଗଲେ ନେଇ ଯିବେ ତତେ ମଶାନ ଭୁଏଁ। କେତେ ବୁଝାମି ରେ ମନ, ବୁଝା ହେଉଛୁ କାଇଁ? ଜୀବ ମନ ମଶାନ ଭୁଏଁ। କେତେ ବୁଝାମି ରେ ମନ, ବୁଝା ଓ ମାୟା ଜାଲେ ପଡ଼ି ରେ ଭୁଲି ଗଲୁ ତୁଇ ସବୁ। ମାୟା ମୋର୍ ମୁଇଁ ବୋଲି ରେ ସବୁ ଗଲୁ ରେ ଭୁଲି। କେତେ ମାରୁଛୁ ଭାଉ ମନୁଆ, ମନୁଆ, ମହରା। ଖାଇଦେଲେ ହେତ୍କେ ଜାନୁଥିବୁ। ଦାଦା, ସବୁଥିର କ୍ୱାଲିଟି ରଖ। ବେଦ ବିଦ୍ୟା କାଣା ଆମର ଦ୍ୱାରା ନାଇଁ ହେବାର, ନାଇଁ ଗାଇ ପାରବାର? ହେଁ। ହାୟ ରେ ମନ କାଏଁ ଯେ ଦେଖାଲୁ ଇ ସପନ। ବିବେକ କହୁଛେ ମନକେ, ଭୁଲି ଯା, ଭୁଲି ଯା ତାହାକେ। କେନ୍ତା ଭୁଲି ପାରମି, ଛାତିର୍ କଲଜା ଭାବି ମୁଇଁ କେତେ ଯତ୍ନ ରଖିଥିଲି, କାଟି କେନ୍ତା ପାରମି। ହାୟ ରେ ମନ, କାଏଁ ଯେ ଦେଖାଲୁ ଇ ସପନ। ଠିକ୍ ଅଛେ, କହମା, ଯା, ଯା। ହାୟ ରେ ମନ, କାଏଁ ଯେ ଦେଖାଲୁ ଇ ସପନ। ଏ ବାବୁ, ଯେ ଶାହଜାଦି ଗର୍ଭରୁ ଭଗବାନ ଜନ୍ମ ଗ୍ରହଣ କରବେ। ହଁ। ଯେ ଯେତେବେଲେ ରାଜା ଜାନୁଛନ୍, ବାତ୍ସା ରାଜା। କେବେ? ଯେ ସପ୍ତମ ବର୍ଷରେ ଗର୍ଭ ଧାରଣ କରଛନ୍। ହଁ। ଦାଦା, ପୁରାଣ ପ୍ରମାଣ କରୁଛେ, ସାଇନ୍ସ ଅଲଗା କରୁଛେ ଯେ ରଜ ବୀର୍ଯ୍ୟର ଯଦି ସଙ୍ଗମ ନାଇଁ ହେଲେ ଗୁଟେ କନ୍ୟା ରତ୍ନ କେବେ ଗର୍ଭବତୀ ନାଇଁ ହୁଏ। ହଁ। ଲେକିନ୍ ଯେତେବେଲେ ଶାହଜାଦି ଫୁଲକେ ଶୁଙ୍ଘିଛନ୍, ଗର୍ଭବତୀ ହେଇଛେ, କେତେ ଦୂର ତାର ଠିକ୍? ହଁ, ତ କେନ୍ତେ ଆଜ୍ଞା, ପ୍ରସ୍ଫୁଟିତ ପଦ୍ମ ପ୍ରସ୍ଫୁଟିତ ହୋଇ ରହିଲା ଷୋଡ଼ଶ ଦିନ। ପୁରୁଷ ଆଘାତେ ରଜ ବ୍ରହ୍ମ ଦୁହେଁ ଗର୍ଭରେ ପାଇଲା ସ୍ଥାନ। ବିନା ସଙ୍ଗମରେ କେହି କେବେ ମା ହେଇ ନାଇଁ ପାରନ୍। ଆଚ୍ଛା, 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 ଆଚ୍ଛା। ତ ଶାହଜାଦି ଫୁଲକେ ଶୁଙ୍ଘି କରି ଗର୍ଭବତୀ ହେଇଛେ। ଆଚ୍ଛା। ତ କେନ୍ କାରଣ ଯେ ଆମେ ଯେନ୍ ଜିନିଷ ଶୁଙ୍ଘମା, ଯେନ୍ ଜିନିଷ ଖାମା, ସେଟା ଅଲଗା। ଆରୁ ବୀର୍ଯ୍ୟ ଏବଂ ରଜ ରହେବାର ସ୍ଥାନ ଅଲଗା। ତ କେନ୍ତେ କରି ଶାହଜାଦି ଗର୍ଭବତୀ ହେଇଛେ, ଧାରଣ ହେଇଛେ ଭାଇ, ସେନୁ ପ୍ଲଟ ଉଠାଲେ କେନ ଜଣା ପଡ଼ବା ଯେ ସାଇନ୍ସ କାଣା କହୁଛେ ଆଉ ଆମର ପୌରାଣିକ ମତରେ ଶୁଙ୍ଘି କରି ଗର୍ଭବତୀ ହଉଛେ। ହାୟ ରେ ମନ, କାଏଁ ଯେ ଦେଖାଲୁ ଇ ସପନ। ହାୟ ରେ ମନ, କାଏଁ ଯେ ଦେଖାଲୁ ଇ ସପନ। ହାୟ ରେ ମନ, କାଏଁ ଯେ ଦେଖାଲୁ ଇ ସପନ। ବିବେକ କହୁଛେ ମନକେ, ଭୁଲି ଯା, ଭୁଲି ଯା ତାହାକେ, କେନ୍ତା ଭୁଲି ପାରମି। ବିବେକ କହୁଛେ ମନକେ, ଭୁଲି ଯା, ଭୁଲି ଯା ତାହାକେ, କେନ୍ତା ଭୁଲି। ଛାତିର୍ କଲଜା ଭାବି ମୁଇଁ କେଡ଼େ ଯତ୍ନ ରଖିଥିଲି, ଛାତିର୍ କଲଜା କାଟି କେନ୍ତା ପାରମି। ହାୟ ରେ ମନ, କାଏଁ ଯେ ଦେଖାଲୁ ଇ ସପନ। ହାୟ ରେ ମନ, କାଏଁ ଯେ ଦେଖାଲୁ ଇ ସପନ। ହାୟ ରେ ମନ, କାଏଁ ଯେ ଦେଖାଲୁ ଇ ସପନ। ଏ ବାବୁ, ଯେ ବିଷୟ ଯିମା ଟିକେ ଭାଇ। ହଁ। ଆମେ କିଛି ନାଇଁ ଜାନବାର୍, ଆମେ ଓଡ଼ିଶୀ ଛାନ୍ଦ ଚମ୍ପୁ ନାଇଁ ଜାନବାର୍। ଦାଦା ଚାରଟା ଗାଇଲେନ। ହଁ, ବିଲକୁଲ, ବିଲକୁଲ। ଯେ ଯେତେବେଲେ ଗର୍ଭ ଧାରଣ କରିଛେ, ହଁ। ଶାହଜାଦି ବାବୁ, ବେଶ। ରାଜା ଜାନି ପକେଇଛନ୍, ବୈଦ୍ୟକେ ଡାକିଛନ୍। ହଁ। ଆହେ, ମୁଖ ମଳିନ ପଡ଼ିଛେ ଏବଂ ଶାହଜାଦିର ଗୁଣ ସବୁ ଅଲଗା ଅଲଗା ହେଇଯାଇଛେ। ଯେତେବେଲେ ଗର୍ଭରେ ଭଗବାନ ରହିଛନ୍, ଆହେ, ରାଜା କାଣା ବୋଲୁଛେ? ଆହେ, ଆରେ ବାୟା ମନ, ସମୟ ତ ସରି ଯାଉଛି। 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 ଆରେ ବା, ସମୟ ତ ସରି ଯାଉଛି। ଶୁଣ ଶୁଣ ସାଧୁ ଜନ, ଦେଇ ମନ କନ, ଆରେ ବାୟା ମନ, ସମୟ ତ। ଏ ଶୁଣି ରାଜା ଯେ କ୍ରୋଧିତ ହୋଇଲେ, ଆରେ ବା। ସମୟ ତ ସରି ଯାଉଛି। ଇଟା ଦେଖିକରି ରାଜା କ୍ରୋଧିତ ହେଇଛନ୍ତି। ହଁ, ଯେ କାହାର ସନ୍ତାନଟା ତୁଇ ଆଜି ଗର୍ଭରେ ଧାରଣ କରିଛୁ? ହଁ। ଇନୁ ଗଲା ଦାଦା ଆଗକେ। କାଣା ଶୁନବ ହେଲେ କହ ଦାଦା, ତମେ ତ ସବୁ ଜାଣିଛ। ହେଁ? ଯେତେବେଲେ ରାଜା, ପାଶ୍ଚା ରାଜା କହୁଛନ୍, ଏ କୁକର୍ମ କଲୁ, କାହାର ଲାଗି ତୁଇ ଗର୍ଭବତୀ ହେଇଛୁ? କାରଣ କାଣା? ବୈଦ୍ୟକେ ଡାକିଛେ, ବୈଦ୍ୟ ଯେତେ କହୁଛନ୍, ମନ୍ତ୍ରୀକେ ଆଦେଶ ଦେଇଛନ୍ ପାଶ୍ଚା ରାଜା। ଗାମା। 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 ଠିକ୍ ଅଛେ, ଗାମା। ଗାଇଦେମା, ଗାଇଦେମା, କାହାରଟା ହେଲେ କହବୁ। ଗାଉଛ। ତୁଇ ମୋ ରାଜକୁମାରୀ, ରେଶମୀ ରଙ୍ଗର ସୁନା ପରି ବନାଲୁ, ମତେ ତୋର ଦିବାନା। ବାବୁ, ଚେଷ୍ଟା କର୍ମା ସବୁ ଗୀତ୍କେ। ମତେ ପ୍ରେମ ହେଲା ଦିନୁ ସୁନ୍ଦରୀ ରାନୀ ରେ। ଆଚ୍ଛା। ଆହୁରି ସୁନ୍ଦରୀ ଦିଶୁଛୁ। କାଣା ବୋଲଛେ ବାବୁ? କାଣା ବୋଲଛେ? ଥରେ ଉଡ଼ି ଗଲେ ଇନୁ ପରାଣ ପକ୍ଷୀ ରେ। ହଁ। ଛିନାଇ ପଞ୍ଜୁରୀ ହେବାନ। ସତ ଏ। ଏ ବାବୁ, ଜୀବ ଚାଲିଗଲେ ଆଜି ପିଞ୍ଜରା ଖାଲି ହେବା। ହଁ? ଆର୍ କେହି ନି ତ ସଂସାରେ ବାବୁ। ହଁ। ସନ୍ତାନ ଲାଗି ବାବୁ। ହଁ। ମାତା ପିତା ହିଁ ବଡ଼େ ଭାଇ। ହଁ। ପୁରାଣ ଅନେକ ଲେଖି ଦେଇପାରେ, ଲେକିନ୍ ନିର୍ଯାସେ, ହଁ, ଯେ ଭାଇ ଗୁଟେ ଭେକାନି ଗୁଟେ ମାରୁଥିଲେ, କାଣା ଗୁଟେ ଭାଇ କରିବ, ଭଉଣୀ ରଖିବ, ଇ ଜିନିଷ ମାନେ ସବୁ ମିଥ୍ୟା ଭେକାନି କରା, ଏଟା କେନୁ କେନୁ ଶୁନସ? କେନୁ? ପୁରାଣ ପ୍ରମାଣ ଦେବା ଭାଇ। ହଁ। ଯାତା କରା ଖାଲି କହୁଛ। ଏ ବାବୁ। ଜୀବ ପରମ ଦୁହେଁ ଉଲ୍ଟା ଗଛର ସାରି, କେତେ ଯେ ଖେଲା କରୁଛ, ସବୁ ଦେଖି କରି ପରାଣ ପକ୍ଷୀଟା ସାକ୍ଷୀ ରୂପେ ତ ରହିଛ। ଥରେ ଉଡ଼ି ଗଲେ ଇନୁ, ଥରେ ଉଡ଼ି ଗଲେ ଇନୁ ପରାଣ ପକ୍ଷୀ ରେ, ଛିନାଇ ପଞ୍ଜୁରୀ ହେବାନ। ଥରେ ଉଡ଼ି ଗଲେ ଇନୁ ପରାଣ ପକ୍ଷୀ ରେ, ଛିନାଇ ପଞ୍ଜୁରୀ ହେବାନ। ଆମର ଲେଟ୍ ହ୍ୟୁମାନ ସାଗର ଭାଇ, ରକ୍ଷା କରମ ଭାଇ, ତମର କଥା ବିଲକୁଲ ଗାମା। ଏ ବାବୁ, ଜୀବ ପରମ ଦୁହେଁ ଉଲ୍ଟା ଗଛ ସାରି, କେତେ ଯେ ଖେଳା କରୁଛ। ଜୀବ ପରମ ଦୁହେଁ ଉଲ୍ଟା ଗଛ ସାରି, କେତେ ଯେ ଖେଳା କରୁଛ। ସବୁ ଦେଖି କରି ପରାଣ ପକ୍ଷୀଟା ସାକ୍ଷୀ ରୂପେ ତ ରହିଛ। ସବୁ ବୁଝି କରି ପରାଣ ପକ୍ଷୀଟା ସାକ୍ଷୀ ରୂପେ ତ ରହିଛ। ଥରେ ଉଡ଼ି ଗଲେ ଇନୁ, ଥରେ ଉଡ଼ି ଗଲେ ଇନୁ ପରାଣ ପକ୍ଷୀରେ, ଛିନାଇ ପଞ୍ଜୁରୀ ହେବାନ। ଥରେ ଉଡ଼ି ଗଲେ ଇନୁ ପରାଣ ପକ୍ଷୀରେ, ଛିନାଇ ପଞ୍ଜୁରୀ ହେବାନ। ଥରେ ଉଡ଼ି ଗଲେ ଇନୁ ପରାଣ ପକ୍ଷୀରେ, ଛିନାଇ ପଞ୍ଜୁରୀ ହେବାନ। 5 ମଣ 25 ପ୍ରକୃତିକେ ନେଇ କରି ଗଢ଼ିଛେ ରେ ବେହେଁ। ତିନ୍ ଗୁଣେ ସେ ଘର ତିଆରି, ତାର ଭିତରେ ସେ ରହିଛେ ଜାନି କହନି। ମନ ଶାନ୍ତିକେ ମୂଲ ବନେଇ, ଇନ୍ଦ୍ରିୟ ତାର ହେଇଛେ ନାଇଁ, ଲଗେଇଛେ ମାୟା ମୋହନେ। ଶାନ୍ତିକେ ମୂଲ ବନେଇ, ଇନ୍ଦ୍ରିୟ ତାର ହେଇଛେ ନାଇଁ, ଲଗେଇଛେ ମାୟା। ଜୀବ ପରମ ଦୁହେଁ ଉଲ୍ଟା ଗଛ ସାରି, କେତେ ଯେ ଖେଲା କରୁଛନ୍। ଜୀବ ପରମ ଦୁହେଁ ଉଲ୍ଟା ଗଛ ସାରି, କେତେ ଯେ ଖେଲା କରୁଛନ୍। ଥରେ ଉଡ଼ି ଗଲେ ଇନୁ, ଥରେ ଉଡ଼ି ଗଲେ ଇନୁ ପରାନ ପକ୍ଷୀରେ, ଛିନାଇ ପଞ୍ଜୁରୀ ହେବାନ। ଥରେ ଉଡ଼ି ଗଲେ ଇନୁ ପରାନ ପକ୍ଷୀରେ, ଛିନାଇ ପଞ୍ଜୁରୀ ହେବାନ। ଥରେ ଉଡ଼ି ଗଲେ ଇନୁ ପରାନ ପକ୍ଷୀରେ, ଛିନାଇ ପଞ୍ଜୁରୀ ହେବାନ। ଥରେ ଉଡ଼ି ଗଲେ ଇନୁ ପରାନ ପକ୍ଷୀରେ, ଥରେ ଉଡ଼ି ଗଲେ ଇନୁ ପରାନ ଦାଦା, ଶୁଣ କଲ୍ୟାଣ ହାରି, ଖାଲି ଗୀତ ଗୁରା ଶୁଣିଦେଲେ ନାଇଁ ହେ। ଭଜନ, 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 ମୁରାରୀ ରେ ମୁରଲୀ ରେ, ଭଜନ, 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 ମୁରଲୀ ରେ ମୁରଲୀ ରେ। କୋଟି ନମସ୍କାର ତତେ, କୋଟି ନମସ୍କାର ତତେ, ମନ ଥରେ ମୋର ମନା ମୁରଲୀ ରେ ମୁରଲୀ ରେ। ଭଜନ, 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 ମୁରଲୀ ରେ ମୁରଲୀ ରେ। ଏ ବାବୁ, ଭଜନ, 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 ମୁରଲୀ ରେ ମୁରଲୀ ରେ। ଭଜନ, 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 ମୁରଲୀ ରେ ମୁରଲୀ ରେ। କୋଟି ନମସ୍କାର ତତେ, କୋଟି ନମସ୍କାର ତତେ, କୋଟି ନମସ୍କାର ତତେ, ମାନ ଥରେ ମୋର ମନା ମୁରଲୀ ରେ ମୁରଲୀ ରେ। ଭଜନ, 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 ମୁରଲୀ ରେ ମୁରଲୀ ରେ। ସୁର ନା ତାଲ ହେନ୍ତା ନୁହେଁ, ସେ ଗାଇ ଦଉଛେ ଯେନ୍ ପାରି। ଦାଦା, ଏ ବାବୁ, କାଁ ବୋଲଛେ? ଯଦି ରାଧା ରାଧା ବୋଲି ଡାକିବୁ ଆରେ ମୁରଲୀ, ଯଦି ରାଧା ରାଧା ବୋଲି ଡାକିବୁ ଆରେ ମୁରଲୀ, ପାଗଳ ହେବି ରେ, ପରାଣ ମୋ ଯିବ ଚାଲି। ପ୍ରେମେ ପାଗଳ ହେବି ରେ, ପରାଣ ମୋ ଯିବ ଚାଲି। ମୃତ୍ୟୁ ଦୋଷ ତତେ, ନାରୀ ମୃତ୍ୟୁ ଦୋଷ ତତେ ଭୋଗିବାକୁ ହେବ ସିନା ମୁରଲୀ ରେ, ମୁରଲୀ ରେ। ବାଜନା, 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 ମୁରଲୀ ରେ, ମୁରଲୀ ରେ। ଏ ବାବୁ, ସବୁ ଜିନିଷ ଅଛେ ଯେ ଯେତେବେଲେ ରାଜା, ହଁ, ବସ୍। ସାହାଜାଦିକେ ବାବୁ କାରାଗାରରେ ବନ୍ଦୀ କରିଛନ୍। ହଁ। ମନ୍ତ୍ରୀକେ ଆଦେଶ ଦେଇଛନ୍, ଗର୍ଭରୁ ସନ୍ତାନ ଜନ୍ମ ଗ୍ରହଣ ହେବା, ସାହାଜାଦିକେ ମାରବୁ। ଦାଦା, ଇନେ ତ ବିଷ କରବା ନାଇଁ କେହି ନ, ଗାନା ଗାଉ। ହାଁ? ଇଟା, ଏ ବାବୁ, 3 ମିନିଟ୍ ଗା, ଜଲଦି ବଜାବୁ ହେଲେ ବଜା। ସମୟ କେଚେର କେଚେର କରୁଛୁ। ବଜାବୁ ତ ବଜା ଜଲଦି, ଆଉ ଇଟା ବଜା, ବିଲକୁଲ, ବିଲକୁଲ। 3 ମିନିଟ୍। ହଁ। ଏ ବାବୁ, ଏ ଧନ ଆରେ, ଆରେ, ଆରେ କାହ୍ନୁ ଲୁକିଛୁ କେନ? କେନ ଲୁକିଛୁ? ମୋର୍ ଧନ ନୀଲ ରତନ। ଆଚ୍ଛା। ମୋର୍ ଧନ ନୀଲ ରତନ। ଯାଇ ଦେ, ଯାଇ ଦେ। ଆରେ କାହ୍ନୁ ଲୁକିଛୁ କେନ? ହଁ, ହଁ। ମୋର୍ ଧନ ନୀଲ ରତନ। ହଁ। ମୋର୍ ଧନ ନୀଲ ରତନ। ଏ କାହ୍ନୁ ଆରେ ଆରେ, କାହ୍ନୁ ଆରେ ଆରେ, ଆରେ ଆରେ, କାହ୍ନୁ ଆରେ ଆରେ। ଆରେ କାହ୍ନୁ ଲୁକିଛୁ କେନ? ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ଆଖି ତୋର ଜୀବ ଜୀବନ, ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ଏ ବାବୁ, କାମ ଅଛେ। ଏ ଗଲାର ହାର ମୋର୍ ମୁରଲୀଧର, ଗଲାର ହାର, ଗଲାର ହାର ମୋର୍ ମୁରଲୀଧର। ତୋର ଲୁକୁ ଲୁକାନି ମୁଇଁ ଜାନି ଗଲିନ। ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ଆରେ କାହ୍ନୁ ଲୁକିଛୁ କେନ? ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ଏ ବାବୁ, ଆକା ବୋଲଛନ୍। ନୁରି ଖୁଜି ଗୋପନ ନଗରୀ, ମନଟା ମୋର୍ ହେସି ବାଉରି। କିଏ କେନ ଲୁକେଇ ଦେଲା କେ, କାହ୍ନୁକେ ମୋର୍ ଲୁଭେଇ କରି। ନୁରି ଖୁଜି ଗୋପନ ନଗରୀ, ମନ ମୋର୍ ହେସି ବାଉରି। କିଏ କେନ ଲୁକେଇ ଦେଲା କେ, କାହ୍ନୁକେ ମୋର୍ ଲୁଭେଇ କରି। ନୁରି ଖୁଜି ଗୋପନ ନଗରୀ, ମନ ମୋର୍ ହେସି ବାଉରି। କିଏ କେନ ଲୁକେଇ ଦେଲା କେ, କାହ୍ନୁକେ ମୋର୍ ଲୁଭେଇ କରି। ନୁରି ଖୁଜି ଗୋପନ ନଗରୀ, ମନ ହ୍ୟାଲୋ। ମୋର୍ ଆଖିର୍ ପିତୁଲାକେ କରମ କଲା, ମୋର୍ ଆଖିର୍ ପିତୁଲାକେ କରମ କରମ କିଏ ଦେଖିଛ ବେଲେ କହିଦିଅନ। ମୋର୍ ଧନ